मार्केट रे के गंडगोल करथिला के मोरा पिटा करूथिला अबे केबे समुद्रे मार्केट भितरे समुद्रे मारपिट गंडगोल करछि अबे केबे এই মার্কেট ভিতরে সमुद्रे मारपिट गंडगोल करछि केबे समुद्र गंडगोल के ସବୁଦିନ ଏଇଠି ଗଣ୍ଡଗୋଳ ସବୁବେଳେ ଗଣ୍ଡଗୋଳ କିଏ ବେ ଗଣ୍ଡଗୋଳ କରୁଛି ଶଳା ମାନେ ମତେ ଚିହ୍ନି ନ ହେ ଶଳା ମାନେ ଦେଶୀ ମଦ ପିଇକି ଏସି ବୋତଲ ଧରିକି ବୁଲୁଥିବେ ଶଳା ମାନେ ସବୁବେଳେ ଗଣ୍ଡଗୋଳ ମତେ ଚିହ୍ନି ନ ରେ ପୁଅ ମାନେ ମୁଁ ହଉଛି ଚିଡ଼କ ମିଶ୍ର ମାଝି ବାବୁ ମାରିକି ପାଣି ବାହାର କରିଦେବି ଶଳା ମାନଙ୍କୁ ସବୁବେଳେ ଗଣ୍ଡଗୋଳ रे छड़ा बॉयलर कुकुड़ा सस्ता ही जाइछि तो छड़ा मन का चर्बी बड़ी जाउछि छड़ा मन को एमिति कुठी भी कुटी कुटी छाउल मार कर देबे के गंडगोल करछि एठी हां ये तो के बे गंडगोल करछि अबे केबे के का मारथिला अबे केबे की समुद्रे मारपिट गंडगोल करछि अबे थोड़े मो आपने पड़ गले मु तो हाथ कोड़ बाकी चुना कर देबी केबे ए मार्केट भीतर समुद्रे मारपिट गंडगोल करछि केबे रे विश्वजित बाबू रे एते बड़ लोक ये मंत्री अरे विश्वजित बाबू आपण गुबुनी ए की अवस्था आपण कोन अवस्था किए करछि ताकू चिनी जति विकास बाबू ताकू चिंतित विश्वजित बाबू ताकू चिनी जति इन्स्पेक्टर बाबू मु से टकाटाको जानिनी कि चिन्हिनी से टका এই বস্তিরে রହୁଛି ଯେମିତି ହେଲେ ବି ସେ ଟଙ୍କାଟାକୁ କହୁଛି କି ବାହାର କରନ୍ତୁ ଇନ୍ସପେକ୍ଟର ବାବୁ କହୁଛି କି ବାହାର କରନ୍ତୁ ଓହୋ ବିଶ୍ୱଜିତ ବାବୁ ଆପଣ ଜମା ଚିନ୍ତା କରନ୍ତୁନି ସେ ଟଙ୍କାକୁ ଖୋଜି ବାହାର କରିବେ ଦାୟିତ୍ୱ ଆମର ବେରା ବାବୁ ହଁ ସାର୍ ଖୋଜି ବାବୁ हां ବିଶ୍ୱଜିତ ବାବୁ ସେ ହସ୍ପିଟାଲ ନେ ଯାଅ ଆରେ ଯାଅ हां सर चल ଓ ବେରା ବାବୁ ହଁ ଦେଖୁନାହାନ୍ତି ଏମିତି କୁଟା କୁଟିଛନ୍ତି आओ ବିଶ୍ୱଜିତ ବାବୁ କିଏ କୁଟିଛି ଆପଣଙ୍କୁ कुटी कोन के कुटी कुटी पूरा चावल बाहर कर दी कुटी पूरा चावल बाहर कर दी के कोन तू ଚାଲନ୍ତୁ ହସ୍ପିଟାଲ ଚାଲନ୍ତୁ चलो गाड़ी रे बसंत हॉस्पिटल लेवे মৌখিক ভগবানী রক্তাক্ত করছি মানে টকার শ্বাস কমেইতো আর সে জীবী হু আজি মু তাকে সন্ধ্যা সুদ্ধা আরেস্ট করিবি हां आपण चुप रहिले बने हला कोन तू किए मारिछि मंत्री पोको किए मारिछि कोन तू चुपचाप बसले चलिबो ना किए मारिछि कोन तू हां तो से কথা ভাবছিস আরে এতে বড় মার্কেটে এতে লোককে সামনে গোটায় মন্ত্রী পুয়াকে মার চালি গলা অথচ এই মার্কেট সারা লোক সমস্ত দেখুଥିଲେ কেই বি কিছু খাউনান্তি কাইকি না আপন মানে এমনি চুপ রইলে হবনি আপন মান ভিতরু কাকু জনে পার্টি করিবা কব নহলে আসামি ধরা পড়িব কিন্তু আরে কই তো মন্ত্রী পুয়াকে মারছি কে আর মারিবা সময় কে দেখিছি तू देखिछु तू हे के देखिछि हाथ टेको के देखिछि हाथ टेको देखि तो समस्त देखि तो कहू नांती काई कोन तो हम तो चुप रहिले हमरे हां कोन तो किए मारिछि कोन तो ए मा कोन तो मा किए मारिछि कोन तो हां ए नानी कोन तो के मारिछि कोन तो आपन देखि तो कोन नानी काई মন্ত্রী পুয়াকে মারছি কে আর মারিবা সময় কে দেখিছি আরে কই তো हाँ कौन तू किए मारिछि कौन तू अरे कौन तू मंत्री पोको मारछि के आओ मारिबा समय के देखिछि किए अरे कौन तू मारिबा समय के देखिछि मारिछि कौन तू देखिछि सर हां मु देखिछि आपण ओ ହଉଛି ଏ ସହରର ଜଣେ ମାନ୍ୟ ଗୁଣ୍ୟ ବ୍ୟକ୍ତି ଆଉ ମୁଁ ହେଉଛି ମହାବାହୁ ଚଟ୍ଟରାୟ ଏ ସହରର ମାନ୍ୟ ଗୁଣ୍ୟ ବ୍ୟକ୍ତି ଆଉ ଆମେ ବାବଦ ହୋଇ ମାର୍କେଟ କରିବାକୁ ଆସିଥିଲୁ ଆଉ ମାର୍କେଟ କରିବା ସମୟରେ ସେ ମନ୍ତ୍ରୀ ପୁଅ ବିଶ୍ୱଜିତ ବାବୁଙ୍କୁ
ସେ ଚାନ୍ଦିନୀ ଚକର ଗୋଟେ ଟୋକା ଆସି ମାର୍କେଟ ଭିତରେ ଗଡ଼େଇ ଗଡ଼େଇ ପିଟୁଥିଲା। ଆଉ ସେତିକି ସମୟରେ ଆମେ ବାପ ଝିଅ 2 ଜଣ ଯାକ ଦେଖିଛୁ ସାର୍। ହେଲେ ଛୋଟ ବାବୁ ଆପଣ ସେ ଟୋକାର ନାଁ କହିପାରିବେ? ନିଶ୍ଚୟ କହିପାରିବି ସାର୍। ହଁ ନିଶ୍ଚୟ କହିପାରିବି। ସେ ଟୋକାର ନାଁ ହେଲା ରାଜୁ ସାର୍, ରାଜୁ। ନାଁଟା ତାହେଲେ ରାଜୁ। ରାଜୁ ହଁ ସାର୍ ଓ ସାର୍ ସେ ଟୋକାର ନା ରାଜୁ। ସେ ଟୋକା ବହୁତ ବଦମାସ ଟୋକା। ମୁଁ ତାକୁ ଆଗରୁ ହଁ, ସାର୍। ଜାଣିଛି ସାର୍। ବହୁତ ବଦମାସ ଟୋକା ସିଏ। ସେ ମାର୍କେଟରେ ମନ୍ତ୍ରୀ ପୁଅ ବିଶ୍ୱଜିତ ବାବୁଙ୍କୁ ଗଡ଼େଇ ଗଡ଼େଇ ପିଟୁଥିଲା। ସେତିକି ସମୟରେ ମୋ ବାପାଙ୍କୁ ମୁଣ୍ଡରେ ମୋ ବାପାଙ୍କୁ ମାରି କେମିତି ମୁଣ୍ଡ ପଟେଇ ହଁ, ଦେଇଛି ସାର୍। ଦେଖୁନାହାନ୍ତି ସାର୍, ଦେଖୁନାହାନ୍ତି। ହଁ ସାର୍ ସେ ଶଳା ଚାନ୍ଦିନୀ ଛକର ହନୁମାନ ପୂଜାରୀଙ୍କ ପୁଅ। ସେ ଶଳା ବହୁତ ଆଦିବାସୀ ଠାର, ବହୁତ ବଦମାସ ଶଳା। ତାମାନେ ବେହେରା ବାବୁ ସେ ଟୋକାକୁ ଆପଣ ଆଗରୁ ଜାଣିଛନ୍ତି? ଜାଣିଛି ସାର୍, ଆଗରୁ ଜାଣିଛି, ବହୁତ ବଦମାସ ଟୋକା। ଚାନ୍ଦିନୀ ଚକ ହନୁମାନ ପୂଜାର ପୁଅ। ହଁ ସାର୍ ସେ ଯେବେ ହଉ ହଁ। ଆଜି ମୁଁ ତାକୁ ସନ୍ଧ୍ୟା ସୁଦ୍ଧା ଆରେଷ୍ଟ କରିବି। ହଁ ସାର୍ ଆଜି ଛୋଟ ବାବୁ ଆମେ ସେ ଟୋକାକୁ ଧରିକି ଆଣିବୁ। ଥାନାକୁ ଆଣିଲା ପରେ ଆପଣଙ୍କୁ ଥାନାକୁ ଦେଖେଇବୁ। ଆପଣ ସେ ଟୋକା ବିରୁଦ୍ଧରେ କହିପାରିବେ ତ? ନିଶ୍ଚୟ ପାରିବି ସାର୍। ହଁ ମୁଁ ନିଶ୍ଚୟ ପାରିବି। ଠିକ ଅଛି ତାହେଲେ ବାବୁ ହଁ ସାର୍ ଯେମିତି ହେଲେ ସନ୍ଧ୍ୟା ସୁଦ୍ଧା ଆଜି ମୁଁ ତାକୁ ଆରେଷ୍ଟ କରିବି। ହଁ ସାର୍ ଚାଲନ୍ତୁ। ଆସନ୍ତୁ ସରପଞ୍ଚ ବାବୁ। ଠିକ ଅଛି ସାର୍, ଆପଣ ଆସନ୍ତୁ। ବାପା ବାପା ତୁମ ମୁଣ୍ଡରୁ ବହୁତ ରକ୍ତ ଝରିଲାଣି। ଚାଲ ବାପା କ'ଣ ଗୋଟେ କରିବା, ହସ୍ପିଟାଲକୁ ଯିବା। ତୁ ଚାଲ। ରହରେ ମା, ତୁ ଚିନ୍ତା କରନି। ହଁ ତୁ ଚିନ୍ତା କରନି। ଆଉ ଶୁଣ, ଯିଏ ତୋ ବାପା ମୁଣ୍ଡରୁ ରକ୍ତ ଝରେଇଛି ମାନେ ସେ ବଦମାସକୁ ଏମିତିକା ଶାସ୍ତି ମିଳିବ, ତା ବ୍ୟବସ୍ଥା ମୁଁ କରିବି ରେ ମା। ଚାଲ ଶୀଘ୍ର ଯିବା, ଚାଲ ଚାଲ ରେ ମା। ଚାଲ।